ལྕང་ལོ་ཅན་གྱི་གནས་མཆོག་དམ་པ་ན། གསང་སྔགས་རིག་སྔགས་ཀུན་གྱི་བདག་པོ་ཆེ། ལོག་འདྲེན་བགེགས་ཀྱི་ཚོགས་རྣམས་འཇོམས་མཛད་པའི། བཅོམ་ལྡན་རྡོ་རྗེ་འཛིན་ལ་ཕྱག་འཚལ་ལོ། ཏོ་ཡ་ལེ། ད་ལ་དྭགས་ནང་པའི་ཆོས་སྐུལ་ཚོགས་པའི་ནང་བཞུགས་པའི་མཁན་སློབ་དགེ་བའི་བཤེས་གཉེན་ཡང་ཚོགས་གཙོ་གཙོས་པའི་ཚོགས་མི་ལྷན་རྒྱས་ཚང་མ་ལ་ཇུ་ལེ་ཞུས་ཏེ་ནང་། དེ་ནས་མདང་ང་འཇིག་ནས་ཕར་ལ་དེ་ནས་འདི་ཀ་དེ་ནས་ཚོགས་མི་དེ་ནས་ཁོང་ཀ་ག་དབང་ཕྱུག་ལས་དེ་ནས་ང་དང་དྲི་བ་ཡང་ཡང་ས་ལན་བཞུགས་མཁན་བི་བཞག་སྟེ་དེ་ནས་ཁོང་ང་དེ་ནས་གསུང་ལན་མ་ལེབ་མོལ་ཏེ་འདི་ཀ་དེ་ནས་མོལ་ལ་རག་སྐྱོད་པའི་སང་ནས་ད་དེ་ཁོང་ངི་དེ་ནས་དྲི་བ་ལ་དྲི་ལན་མདོར་བསྡུས་ཙམ་ཅིག་དེ་ནས་ཕུལ་ན་ཀ་བོ་ཁྱེར་ཏེ་ནང་དེ་ནས་ཁོང་ངི་ཁྱེར་ཏེ་ནང་ད་དྲི་བ་བོ་ཁྱེར་ཏེ་དེ་ནས་དབུ་མ་དེ་ནས་ང་དང་རྩ་བའི་དབུ་མ་རྩ་བ་ཤེས་རབ་པའི་ནང་ནས་དེ་ནས་ང་དང་ད་མགོན་པོ་ཀླུ་སྒྲུབ་པའི་དེ་ནས་ད་བཀའ་དྲིན་རྗེས་སུ་དྲན་པའི་དེ་ནས་ཕྱག་དེ་བའི་གནས་སྐབས་སུ་དེ་ནས་ང་དང་ད་གང་གི་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གོ་ཏམ་དེ་ལ་ཕྱག་འཚལ་ལོ་གསུངས་སེ། དེ་ནས་དེ་ཚིག་བཤད་ཤོ་ལོ་ཀ་གཅིག་གི་ཀ་དེ་ནས་ནོར་འཁྲུལ་རིགས་དོན་ན་རག་མོལ་ལ་རག་སྐྱོད་པའི་སང་ནས་ད་ལྟ་ཡོད་དེ་དེ་འོག་དེ་ནས་ཀ་ཟུག་ཞིག་ཡིན་ནོག་མོལ་ལ་རག་ཧ་ལེ། དེ་སྐྱོད་པའི་སང་དེ་ནས་དེ་འོ་ཚིག་བཤད་ཁོ་རང་པོ་དེ་ནས་ང་དང་ད་དོན་ཐང་པོ་དེ་ནས་ང་དང་ཕྱག་དཔེ་ན་ཡོད་མཁན་པོ། གང་གི་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གོ་ཏམ་དེ་ལ་ཕྱག་འཚལ་ལོ་ཞུས་ཏེ་ཡོད་ཀྱག་ཡ་ལེ། སྐྱོད་པའི་སང་ནས་ད་དེ་དེ་ནས་ང་དང་ད་དོན་དག་ཙོགས་པོ་ཁྱེར་ཏེ་ནང་མདོར་བསྡུས་ཙམ་ཅིག་ཞུས་ན། དེ་ནས་ཀ་བོ་ཁྱེར་ཏེ་ནང་གང་གི་ཐུགས་བརྩེ་ཉེར་བཟུང་ནས་གསུང་མཁན་ནང་བཞིན་དེ་ནས་ང་དང་ད་དེ་བོ་དེ་ནས་མགོན་པོ་ཀླུ་སྒྲུབ་པའི་སངས་རྒྱས་དེ་ནས་ཤཱཀྱ་ཐུབ་པ་མཉམ་མེད་ཤཱཀྱ་སེང་གེ་ཁོང་ངི་དེ་ནས་ང་དང་བཀའ་དྲིན་རྗེས་སུ་དྲན་པའི་དེ་ནས་དྲན་ཏེ་མགོན་པོ་ཀླུ་སྒྲུབ་པའི་དེ་ནས་དབུ་མ་རྩ་བ་ཤེས་རབ་ཀུན་དེ་ནས་ང་དང་གསུང་ང་མཛད་ཟ་ནས་དེ་ནས་སྟོན་པ་སངས་རྒྱས་བཅོམ་ལྡན་འདས་སི་དེ་ནས་བཀའ་དྲིན་རྗེས་སུ་དྲན་ཏེ་ཨི་ཤོ་ལོ་ཀ་བོ་དེ་ནས་འབྲི་ཡ་མཛད་པིན་ཡང་ན་གསུང་ང་མཛད་པིན་ཞུ་བ་ནོག་ཡ་ལེ། དེ་ནས་དེ་བའང་དེ་ནས་ང་དང་ད་གང་གི་ཐུགས་བརྩེ་ཉེར་བཟུང་ནས་གསུང་མཁན་ནང་བཞིན་དེ་ནས་གང་གི་ཐུགས་བརྩེ་ཉེར་བཟུང་ནས་གསུང་མཁན་ནི་དོན་དག་པོ་དེ་ནས་སངས་རྒྱས་བཅོམ་ལྡན་འདས་མཉམ་མེད་ཤཱཀྱའི་རྒྱལ་པོ་དེ་ནས་ཁོང་དེ་ནས་ཁོང་གི་དེ་ནས་ཐུགས་དེ་ནས་མཁྱེན་པའི་ཡེ་ཤེས་དང་དེ་ནས་དམིགས་པ་མེད་པ་དེ་ནས་ང་དང་དམིགས་པ་མེད་པ་བརྩེ་བའི་ཐུགས་དེ་ནས་ང་དང་བརྩེ་བའི་ཐུགས་རྗེ་ཡང་ན་ང་དང་སྙིང་རྗེ་ཆེན་པོ་དེ་འོ་སེ་དེ་ནས་ང་དང་སྙིང་རྗེ་ཆེན་པོའི་དེ་ནས་སངས་རྒྱས་བཅོམ་ལྡན་འདས་སི་ཐུགས་པོ་ཁྱེར་ཏེ་ན་ང་དང་མཁྱེན་པའི་ཡེ་ཤེས་དང་དེ་ནས་ང་དང་བརྩེ་བའི་ཐུགས་རྗེ་ཡང་མིན་ན་སྙིང་རྗེ་ཆེན་པོའི་དེ་ནས་འགྲོ་བ་སེམས་ཅན་ཐམས་ཅད་ལ་དེ་ནས་རྙེད་པ་དང་དེ་ནས་རྙེད་པ་བཀུར་སྟི་གྲགས་པ་དེ་ནས་ལན་ལ་རེ་བ་སོགས་པ་གང་གིས་ཀྱང་དེ་ནས་ང་དང་མ་ལད་པ་མ་ནས་དེ་ཙོགས་ཐམས་ཅད་རྩ་བ་ནས་མ་ནས་སྤང་ང་མཛད་མཁན་བི་བཞག་སྟེ་དེ་ནས་དེ་ཀུན་སྤངས་ཏེ་དེ་ནས་ཉེ་བར་བཟུང་སྟེ་ཁོང་ངི་ང་དང་སངས་རྒྱས་བཅོམ་ལྡན་འདས་སི་དེ་ནས་འགྲོ་བ་སེམས་ཅན་ཐམས་ཅད་དེ་ནས་ཉེ་བར་བཟུང་སྟེ་དེ་ནས་ལྟ་བ་ངན་པ་ཐམས་ཅད་ཉེ་བར་བཟུང་སྟེ་ཅི་དེ་ནས་ང་དང་ཁོང་ངི་སྟན་ན་མཛད་དེ་ཡོད་ཀ་ནོག་ཞུ་ན་དེ་ནས་ལྟ་བ་ངན་པ་དེ་ནས་ང་དང་ད་མཐའ་གཉིས་དེ་ནས་ང་དང་མཐའ་གཉིས་རྟག་པའི་མཐའ་ནང་ཆད་པའི་མཐའ་ཟེར་ར་ཙོགས་ཡ་ལེ། དེ་ནས་རྟག་མཐའ་ནང་ཆད་མཐའ་ལ་སོགས་པ་སྤངས་ཏེ། དེ་ལ་སོགས་པ་དེ་ནས་ང་དང་ལྟ་བ་ངན་པ་360་ལ་སོགས་པ་ལྟ་ངན་དེ་ནས་ང་དང་ཙམ་ཡོད་ནང་དེ་ལྟ་བ་ངན་པ་ཐམས་ཅད་སྤངས་པའི་དེ་ནས་ང་དང་སྤངས་ཏེ་ནང་དེ་ནས་ང་དང་སྤངས་ཏེ་དམ་པའི་ཆོས་ཤིག་དེ་ནས་ང་དང་སངས་རྒྱས་བཅོམ་ལྡན་འདས་སི་གསུངས་སེ་ཡོད་དོ་ནོག་པ། དེ་དམ་པའི་ཆོས་པོའང་ཅི་མོལ་ལ་ནོག་ཞུ་ན་དམ་པའི་ཆོས་པོ་དེ་ནས་འོ་ད་རྟག་པའི་མཐའ་ན་རྟག་མཐའ་ནང་ཆད་མཐའ་ཡོད་ཅེས་བྱ་བ་རྟག་པར་ལྟ་མེད་ཅེས་བྱ་བ་ཆད་པར་ལྟ་གསུངས་སེ་མགོན་པོ་ཀླུ་སྒྲུབ་པའི་དབུ་མ་རྩ་བ་ཤེས་རབ་པའི་ནང་གསུངས་ཏེ་ཡོད་མཁན་ནང་བཞིན་རྟག་མཐའ་ནང་ཆད་མཐའ་གཉིས་ཀ་དེ་ནས་དེ་བོ་ལ་མི་གནས་པའི་དེ་ནས་ང་དང་འོ་ད་དེ་ནས་རྟག་པའི་མཐའ་དང་ཆད་པའི་མཐའ་ལ་མི་གནས་པའི་མཁྱེན་པའི་ཡེ་ཤེས། འོ་ད་དེ་ དེ་མཁྱེན་པའི་ཡེ་ཤེས་པོ་ནི་ཡེ་ཤེས་པོ་སྟོན་ན་མཛད་མཁན་པོ་ཡང་ན་མཁྱེན་པའི་ལམ་པོ་དེ་ནི་དེ་ལམ་པོ་དམ་པའི་ཆོས་ཀྱི་ལམ་པོ་སྟོན་ན་མཛད་མཁན་ནི་དེ་ནི་སངས་རྒྱས་བཅོམ་ལྡན་འདས་གོའུ་ཏ་མ་དེ་ལ་ཕྱག་འཚལ་ལོ་ཞུས་ཏེ་ཚིགས་བཅད་དེ་དོན་དག་པོ་དེ་བོ་ཞུས་ཏེ་ཡིན་ཀ་ན་ཧ་ལེ། དེ་ནི་དེའང་དེ་ནི་ང་ཏང་ད་གོའུ་ཏ་མ་ཞུ་ན་སངས་རྒྱས་ལ་དེ་ནི་ང་ཏང་ད་དེ་ནི་གོའུ་ཏ་མ་དྲང་སྲོང་གོའུ་ཏ་མའི་དེ་ནི་རིགས་སུ་ཡང་ན་སྐུ་གདུང་ང་དེ་བོ་དེ་ནི་འཁྲུངས་པ་སང་དེ་ནི་གོའུ་ཏ་མ་ཞུས་ཏེ་སངས་རྒྱས་སང་དེ་བོ་མཚན་པོ་ཞུ་ཡོད་ཀ་ནོག་ཧ་ལེ། དེ་ཕི་ཡ་དེ་ནི་གོའུ་ཏམ་དེ་ལ་གོའུ་ཏ་མ་དེ་ལ་ཕྱག་འཚལ་ལོ་ཟེར་ཏེ། གོའུ་ཏམ་དེ་ལ་ཕྱག་འཚལ་ལོ་ཞུས་ཀ་ནི་དོན་དག་པོ་དེ་བོ་མདོར་བསྡུས་ཙམ་ཅིག་དེ་བོ་ཡིན་ཀ་ནོག་ཧ་ལེ་ལེ། དེ་བོའང་དེ་ནི་ང་ཏང་ད་དག་ས་གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གོའུ་ཏམ་དེ་ལ་ཕྱག་འཚལ་ལོ། དེ་ནི་མགོན་པོ་ཀླུ་སྒྲུབ་པའི་གསུང་ང་མཛད་དེ། དེ་ནི་དབུ་མ་རྩ་བ་ཤེས་རབ་པོ་དེ་ནི་རབ་བྱེད་ཚང་མ་དེ་ནི་ང་ཏང་ཐོན་ཚར་ཏེ་མཇུག་པོ་དེ་ནི་སངས་རྒྱས་ས་དེ་ནི་སྟོན་པ་སངས་རྒྱས་བཅོམ་ལྡན་འདས་སི་དེ་ནི་བཀའ་དྲིན་རྗེས་སུ་དྲན་པའི་དེ་ནི་ང་ཏང་ཕྱག་མཛད་དེ་དེ་བོ་གསུང་ང་མཛད་ཀ་ནོག་ཞུ་བ་ནོག་ལེ། དེ་ཕི་ཡ་དེ་ནི་ད་ཉེ་རང་ངི་དྲི་བའི་ལན་པོའང་དེ་ནི་མདོར་བསྡུས་ཙམ་ཅིག་དེ་ཟུག་ཞིག་ཞུས་ཏེ་ཡིན། དེ་ནི་ཡང་རྒྱས་པ་དེ་ནི་ཁོང་དུས་ཁོམ་ཡོད་མཁན་དགེ་རྒན་རིགས་ཀྱི་མོལ་ལ་སྤྲོ། ཇུ་ལེ། ཚང་མ་ལ་མཚན་མོ་བདེ་ལེགས།